ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນນະຈ້າ. ສະຫວັດດີຕອນເຊົ້າໆ ຫາກະຕີ 5 ດຽວນີ້ແຈ້ງໄວເນາະ ຕີ 5 ຕີ 5 ກະແຈ້ງແລ້ວ ຍາມຝົນ ແຈ້ງໄວຂະໜາດ. ສະບາຍດີທີ່ປ່າໜໍ່ໄມ້ຈ້າ ພີ່ນ້ອງຈ້າ ມາຫາໜໍ່ໄມ້ຄືເກົ່າ ມາກັບອອມແອມ ແລ້ວກະແມ່ນ້ອງຕີ້ ແລ້ວກະນ້ອງຕີ້ນະຈ້າ. ມື້ນີ້ມາສີ່ຄົນ ຫາໜໍ່ໄມ້ໄຟໄໝ້ພີ່ນ້ອງ. ເມື່ອກີ້ນີ້ຝົນຕົກແຮງ ອັນນີ້ໄດ້ໄປໃນກະສຸມເບິດເດ້ພີ່ນ້ອງ. ຝົນຕົກແຮງມື້ກ່ອນນີ້ ໜໍ່ໄມ້ໄຟໄໝ້ກະອອກ. ເຮົາມາຫາໜໍ່ໄມ້ ມາຫາໜໍ່ໄມ້ກັນຈ້າ ພີ່ນ້ອງຈ້າ. ມາກັນສາມສີ່ຄົນ ເປັນຊຸມເປັນຕາອອກຄັກແທ້ວະ. ຝົນຫາກະຕົກມື້ກ່ອນນີ້ ມັນຕົກແຮງມື້ກ່ອນນີ້ພີ່ນ້ອງ. ນີ້ຈ້າ ກຳລັງເປັນຕະປຸດຕະປິດ. ນີ້ຫາກະແຕກ ໃຫ້ກໍໄປຫາກະແຕກນະ ກໍມີແຕ່ຫາກະແຕກເນາະ. ນີ້ພີ່ນ້ອງ ອັນນີ້ຄືໜໍ່ໄມ້ໄຟໄໝ້ນະຄະ. ນີ້ໜໍ່ໂຈດ ເກັບ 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 ເກັບ. ສາມສີ່ຫັກ. ນີ້ຈ້າພີ່ນ້ອງ ໜໍ່ໄມ້ໄຟໄໝ້. ຄົນຫາຊຸມື້ພີ່ນ້ອງເອີຍ ໜໍ່ໄມ້ກະໄດ້ ຫາໃສ່ມາອອກ. ຫ້ອຍຂວັດຢູ່ຊຸມື້ຊຸເວັນ ແຕ່ກະພໍໄດ້ຫາໄດ້ເກັບໄດ້ແກງໄດ້ເຂົ້າໄດ້ຂາຍພີ່ນ້ອງເອີຍ. ນີ້ ມັນຫາກກະພົ້ນເນາະ ມັນຊຸ່ມຄັກເນາະ ອັນນີ້ ນີ້ ປາແຂງຂະໜາດ. ແໜງໃຫຍ່ຢູ່ເດ້ພີ່ນ້ອງ. ມັນຊຸ່ມ ຝົນຕົກເມື່ອກີ້ມັນແຮງພີ່ນ້ອງ. ແນວນີ້ຄັນຝົນຕົກແຮງແລ້ວມັນອອກຄັກໜໍ່ໄມ້ນະ. ນີ້ໜໍ່ຂາວໆເລີຍຈ້າ. ນີ້ພີ່ນ້ອງ ໄດ້ສ່ຳນີ້ສ່ຳນີ້ເດ້ເນາະ ກໍຊິແກງຄັກ. ນີ້ ແໜງສວຍໆຈ້າ. ມາເດີຈ້າ ຫາໜໍ່ໄມ້ກັນຈ້າ. ມາຫາໜໍ່ໄມ້ໄຟໄໝ້ກັນເດີພີ່ນ້ອງເອີຍ. ຊຸ່ມຄັກ ກຳລັງເລີ່ມແຕກ. ກຳລັງໝົດຫາໜໍ່ໄມ້ກັນຢູ່ພີ່ນ້ອງ. ຕິກຳລັງໝົດ ຍັກໆໆໆ ມີບໍ່? ທີ່ໄດ້ໃສ່ ກຳລັງໝົດຫັກໜໍ່ໄມ້. ນ້ອງຕິກຳລັງຫັກເອົາໜໍ່ໄມ້ຢູ່ຈ້າພີ່ນ້ອງ. ແໜງຂາວກຳລັງພົ້ນ ນີ້ ໜໍ່ຂາວໆ ໜໍ່ໄມ້ນະຈ້າ. ນີ້ພີ່ນ້ອງ ກຳລັງ ນີ້ໜໍ່ໃຫຍ່ສຸດລະ. ນີ້ພໍແໜງໃຫຍ່ພີ່ນ້ອງ ນ້ອງຕິພໍແໜງໃຫຍ່ລະຈ້າ. ຄົນຫາຫຼາຍດອກ ບໍ່ໄດ້ຫາແຕ່ເຮົາ ຄົນຫາແຊວໆຢູ່. ຄົນຂາກະມາ ເລາະໄປເລື້ອຍໆຈ້າ. ແລ້ວ ອອມໃສ່ແລ້ວວະ. ມາສີ່ຄົນນະຈ້າ. ດູແມ່ນ້ອງຕີກຳລັງເລາະຫັກເດີ ໄຟໄໝ້ເຫັດປວກຊິອອກຢູ່ບໍ່ເນາະ? ບໍ່ມີ ອຶດໜໍ່ໄມ້. ຄົນຫາຫຼາຍພີ່ນ້ອງ. ອຶດໜໍ່ໄມ້ ສະບາຍດີເດີພີ່ນ້ອງ. ຄົນຫາຫຼາຍ ສວນກັນໄປສວນກັນມາຢູ່ ຄົນຫາໜໍ່ໄມ້ກັບພີ່ນ້ອງ. ນ້ອງຕີມັນຊິຫາລົງໄປຝາກກຸງເທບ ລົງກຸງເທບນະຈ້າ. ໜຶ້ງໄວ້ເຕັມຢູ່ເຮືອນ ຝາກນ້ອງເພິ່ນຢູ່ກຸງເທບ. ນີ້ພີ່ນ້ອງມາພໍ້ແໜງໜໍ່ໄມ້ອີກແລ້ວຈ້າ. ກໍນີ້ ນີ້ ຫຼາຍແໜງໃນກໍນີ້ພີ່ນ້ອງ. ນີ້ກຳລັງເລີ່ມຂຶ້ນ ຕະປຸດມັນເລີ່ມແຕກແລ້ວຫຼາຍເດ້ພີ່ນ້ອງ. ນີ້ ຢູ່ໃນນີ້ຕະປຸດຕະປຸດ. ນີ້ ນີ້ຄືໜໍ່ໄມ້ໄຟໄໝ້ນະຈ໊ະພີ່ນ້ອງ. ນີ້ໜໍ່ໄມ້ໄຟໄໝ້ ນ້ອງຮັກກະພົນຂຶ້ນມານີ້ພີ່ນ້ອງ ຂາວໆຈີໆນີ້ຈ້າ. ມີຈິດຢູ່ແຕ່ນີ້ນະ ຈິດແມ່ນເດ້ ມັນຢູ່ເລິກບໍ່? ຕິດກະປຸດຂາວໆ. ຂາວໆ ຈ້າ ໜໍ່ໄມ້ໄຟໄໝ້ພີ່ນ້ອງ. ຫາກະແຕກ ຫາກະໄດ້ຄວາມຊຸ່ມ. ມັນສັ່ນ ສັ່ນ. ໄມ້ໄຟໄໝ້ ຫຍຸ່ມເອົາໃນມືດຳເບິດເດ້. ນີ້ແຫຼະ ເດ້ ໄດ້ຫຼາຍເຕີບແລ້ວຈ້າ. ໄມ້ຈ້າ ໜໍ່ໄມ້ຈ້າ ນີ້ຈ້າພີ່ນ້ອງ. ເດ້ ເດ້ ມັນກຳລັງສຸ່ມ ກຳລັງແຕກ ກຳລັງແຕກຈ້າ. ນີ້ຈ້າພີ່ນ້ອງຈ້າ. ອີ ກຳລັງງາມເລີຍພີ່ນ້ອງ. ນີ້ ນີ້ ຄືໜໍ່ໄມ້ໄຟໄໝ້ນີ້ລະຈ້າພີ່ນ້ອງ ຫາກະຂຶ້ນ. ນີ້ ສ່ຳຊິແກະ ຕ້ອງເອົາມືຫຍຸ່ມເອົາ. ນີ້ ນີ້ ຕົວນີ້ກະສີຂະຫຍາຢູ່ພີ່ນ້ອງ ຫາກະຂຶ້ນ. ນີ້ ໄດ້ກຳໜຶ່ງຢູ່ເດ້ ໄດ້ກຳໜຶ່ງຢູ່ເດ້ພີ່ນ້ອງ. ໜໍ່ໄມ້ມັນກຳລັງແຕກ. ນີ້ມາພໍ້ກໍນີ້ອີກແລ້ວຈ້າ ກຳລັງງາມໆເລີຍພີ່ນ້ອງນີ້. ນີ້ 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 ກຳລັງພົ້ນກະມີ. ໄດ້ໜໍ່ໄມ້ ອັນນີ້ລະເອົາແໜງໃຫຍ່ໆໝົດນະ. ໂອ້ຍ ເຂົາເຈົ້າຫັກຢູ່ເດເນາະ ອັນນີ້ ເຂົາເອົາເບິດເລີຍ. ອັນໜໍ່ອັນນັ້ນນະ ເຂົາເຈົ້າຕັດເອົາເນາະ ເຂົາເຈົ້າຕັດໄປກິນນະ. ກໍທີ່ມັນຂະຫຍາໝົດນະພີ່ນ້ອງ. ເດ້ ມັນກະມີເດ້ ນີ້ ນີ້ໄງ ໜໍ່ແດງໆ ງາມໆເລີຍນີ້ພີ່ນ້ອງນີ້. ນີ້ແໜງມັນ ສອງແໜງ ສາມແໜງ. ສວຍໆເລີຍຈ້າ ສີແດງງາມອີ່ຫຼີ. ນີ້ຈ້າ ກະພຸກ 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 ໃສ່ ມີປະ? ໂອ້ ຈະເຕັມ ໄປໃສ່ກະຕ່າ ໃສ່ກະຕ່າ ໄປໃສ່ແກງໜໍ່ໄມ້ພີ່ນ້ອງ ກຸດຈີ່ກະພຸກ ເອົາໄປໃສ່ແກງໜໍ່ໄມ້ ນັກຫົວໜ້ອຍເນາະ. ມາດູອອມແອມໄດ້ເຍອະໄໝຄະ? ບໍ່ຄ່ອຍມີເນາະ ຈະຫາຫຼາຍ. ນີ້ ແຕ່ກໍພໍແກງແລ້ວນະຄະ ນີ້ຈ້າ. ໂອ້ ໄດ້ຫຼາຍແລ້ວ ເຕັມກະຕ່າແລ້ວພີ່ນ້ອງ ແຕ່ງາມໆ ສີແດງໆ ສວຍໆເລີຍຈ້າ. ປາດເອົາຕະປູດມັນກ່ອນພີ່ນ້ອງ ນີ້ມັນກຳລັງແຕກນະ. ນີ້ຕັດເອົາຕະປູດມັນກ່ອນ. ນີ້ສວຍໆເລີຍຈ້າ ສອງຕະປູດນີ້ພີ່ນ້ອງ ແກງອ່ອນໄດ້ນີ້ນະ ຕະເອາະນີ້ນະ. ແຕ່ງາມໆ ໜໍ່ໄມ້ ໜໍ່ໄມ້ ສີແດງໆ ພີ່ນ້ອງ. ນີ້ກຳລັງເປັນແໜງຂຶ້ນສອງແໜງ. ໂອ້ຍ ພຸ້ນ ສາມແໜງ ສີແດງຄັກເລີຍພີ່ນ້ອງ ໜໍ່ໂຈດ ສີແດງໆ ງາມໆ ແບບນີ້ເລີຍຈ້າ. ນີ້ຈ້າ ນີ້ຈ້າ ງາມເລີຍຈ້າ. ທາງພຸ້ນອີກ ຕັດມາ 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 ຕັດມາ. ນີ້ ສີແດງງາມອີ່ຫຼີ. ນີ້ ແດງງາມເນາະ ເປັນໜໍ່ໂຈດນະ. ນີ້ ນີ້ພີ່ນ້ອງ ແດງໆ ສວຍໆ. ມື້ນີ້ມາຫາສາມຄົນຈ້າ ນ້ອງຕີ ແມ່ນ້ອງຕີ ແລ້ວກໍອອມແອມ ຫຼານສາວ. ນີ້ ອ່ອນຄັກແທ້ພີ່ນ້ອງນີ້ນະ ແດງໆ ນີ້ນະ ອ່ອນງາມແທ້ໃດ໋. ນີ້ ຄັກກະລີ ແດງໆ. ງາມໆ ງາມໆ ຈ້າ. ກຳລັງຊິພາກັນໂຄ້ງເມືອເດ້ ນ້ອງຕີກຳລັງມາພີ່ນ້ອງ. ນ້ອງຕີ ນ້ອງຕີ ຫາກິນເກັ່ງແທ້ນະ ຫາກິນເກັ່ງຄືແມ່. ເດັກນ້ອຍຫາກິນເກັ່ງຄືຫຍັງນີ້ພີ່ນ້ອງ ຫາເຫັດ ຫາຮ່ອນ ຫາໜໍ່ໄມ້ ຫາເປັນເບິດ ຫາເຫັດປົງເຫັດປວກ. ຫາກິນນີ້ເຜີໆເກັ່ງກວ່າແມ່ອີກ. ຕອນນີ້ກໍຈະ 8 ໂມງເຊົ້າແລ້ວຈ້າ ມາຕັ້ງແຕ່ຕີ 5 ເຄິ່ງ. ຊຸມື້ນີ້ຕີ 5 ມັນກະແຈ້ງແລ້ວເນາະພີ່ນ້ອງ. ເອົາໜໍ່ໄມ້ຈ້າພີ່ນ້ອງ. ເພິ່ນຫາໜໍ່ໄມ້ໄຟໄໝ້ ບ່ອນໃດໄຟໄໝ້ມັນກະຊິອອກກ່ອນຊີ້ນະພີ່ນ້ອງ. ຖ້າສຸມມາ ໜໍ່ໄມ້ໄຟໄໝ້ນີ້ອ່ອນເດ້ ແກງແຊບເດ້. ນີ້ຈ້າ ຫັກມາເລີຍຈ້າ ກຳລັງຂຶ້ນໜໍ່ເດ້ຕິ. ນີ້ແມ່ ໜໍ່ຈົນແໜງໃຫຍ່ເນາະ. ໃຫ້ເຂົາຫັກ ໝຸນປາຫາໜໍ່ໄມ້ຈ້າ ພີ່ນ້ອງຈ້າ. ຈັກໃຜມາເອົາກ່ອນ. ອັນນີ້ຂອງນ້ອງຕິເຕັມກະຕ່າ. ຈະຂຶ້ນຍາວເນາະ. ນີ້ໄງໜໍ່ນີ້ ເອົານະ ເອົາແມ່ຕິໜໍ່ນີ້. ໜໍ່ໄມ້ບົງນະກຳລັງແຕກຄັກ ຂຶ້ນມາເລີຍພວກ ຫາກຳລັງຄັກ ບໍ່? ແກງກິນເນາະ ໜໍ່ໄມ້ບົງ ອ່ອນເນາະ ອັນນີ້ຂຽວໆ ໜໍ່ໄມ້ບົງພີ່ນ້ອງ ຂຽວໆ. ສຽງຫຍັງ? ນີ້ ເບິ່ງ ແດງສວຍໆເລີຍຈ້າ ນີ້ຈ້າພີ່ນ້ອງ. ນີ້ນາງຈະເຫັນບໍ່ນີ້ແມ່? ເອົາ ໝຸນເອົາ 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 ຊຸມມັນຢູ່ຫ້ອງເນາະ. ມາແນມເບິ່ງເຂົາຂຶ້ນມາເທິງນະ ກໍເລີຍຂຶ້ນມານຳ. ໂອ້ ກໍນີ້ຫຼາຍເຕີບເດ້ນີ້ ສອງກຳເລີຍພີ່ນ້ອງ ນີ້ ສອງກຳ ໝຸນໆໆ ນີ້ ນີ້ ໂອ້ ອອກຄັກຕະກໍດີນະ ສອງກຳພໍດີຈ້າ ບອກມັນ ນີ້ ຕີກຳລັງໝຸນຫາໜໍ່ໄມ້ພີ່ນ້ອງ ສີ່ຄົນຫາຄ່ະ ກໍດຽວ ກໍດຽວໝຸນ ມັນຊຸ່ມນັ້ນຢູ່ຫ້ອງນະ ອອກຄັກຕິ ນີ້ ສັບຊິໝຸນ ເບິ່ງໜໍ່ໄມ້ມື້ນີ້ຈ້າ ພີ່ນ້ອງຈ້າ ນີ້ຈ້າ ສາມກະຕ່າ ສີ່ກະເຂ່ງ ສາມກະຕ່າເລີຍຄ່ະ 30 ປອກ ນີ້ຈ້າ ຜົນງານວັນນີ້ ນີ້ຈ້າ ອັນນີ້ຂອງນ້ອງຕີ້ ອັນນີ້ຂອງອອມແອມ ອັນນີ້ຂອງແມ່ນ້ອງຕີ້ຈ້າ ປ້າ ງາມຢູ່ເດ ໜໍ່ໄມ້ງາມໆ ພີ່ນ້ອງ ຊຸມວ່າລອງເຮົາຄິດວ່າຫວານມັນກໍ ຜົນງານວັນນີ້ ອັນໃດວະ ນີ້ຈ້າພີ່ນ້ອງ ຊິໄດ້ພາກັນເມືອແລ້ວຈ້າ ໜໍ່ໄມ້ກໍໄດ້ຫຼາຍ ສາມກະຕ່າ ສ່ຳຊິແກງ ຝາກບັນຍາກາດໄວ້ສ່ຳນີ້ນະຈ້າ ພີ່ນ້ອງຈ້າ ນີ້ ມາເອົາກໍນີ້ມີແຕ່ແນວງາມໆ ເນາະ ສອງກຳ ສາມກຳ ມາແທ້ ອອກແລ້ວເນາະ ວົງເນາະ ແນມຂຶ້ນມາພັດຮອດເທິງ ແລບແລ້ວສັດທະລີທະລີທະລີມາ ມາວາງມາເອົາໃນນີ້ ໄປ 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 ເຄີຍໄດ້ ເຄີຍເອົາວັນນີ້ນ້ອງໃຫຍ່